ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትነ። ዮም 24 ዩልዮ ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነንብት አክባር እግል እቅራ እግልኩም። ምጅልስ ሕቁቅ ልእንሳን መነዘመት ምጅልስ ቅራን እግል ፍንቲት ልኡክ እት ኤረትርያ ሽቅላ እግል ተአተላሌ አዜመ ሰነት ውሱከ ህላ። ምጅልስ ሕቁቅ ልእንሳን መነዘመት ምጅልስ ቅራን 44ይ ንዙም እጅትምዑ እተ ወደ እቱ ወቅት፣ ቀድየት ሕቁቅ ልእንሳን እበ ከስስ ሹርካት ለዐለየ ድወል፣ ለ24 ደውለት ፍንቲት ልኡክ እግል ሰነት ሽቅላ እግል ተአተላሌ ሰውታት ህለያ፣ 10 ደውለት ህዬ ሓለት ሕቁቅ ልእንሳን እት ኤረትርያ ለለብሕስ ሐሽም ሽቅሉ እግል ልዋስል ኢፋሉ ሰውታት ህለያ፣ 13 ደውለት ህዬ ተሐፍዝ አርአያ። ምጅልስ ሕቁቅ ልእንሳን እታት ዮም 16 ዩልዮ እጅትምዑ ለሐሽም ሽቅሉ እግል ለአተላሌ ሰወቶቱ፣ እግለ ዲብ ኤረትርያ ስጁል ለህለ ኪደት ሕቁቅ ልእንሳን ወኩሉ ሕቁቅ ዝያድ እስባታት እግል ልርከብ እግል ልስደዩ ቱ። ሕኩመት ኤረትርያ እት ረአስ ሸዐብ ኤረትርያ ተጀርዩ ለህሌት ኪደት ሕቁቅ ልእንሳን ምስል እስባታት ቀርብ ሰበት ሀላ፣ መነዘመት ምጅልስ ቅራን እለ ሐቆለ ሰምዐቱ፣ ዲብ ኤረትርያ ጀራይም ድድ እንሳንየት ክም ጀራ ለልሐብር እስባታት ሰበት ረከባቱ፣ እግለ ፍንቲት ልኡክ ሽቅላ እግል ተአተላሌ ዝያድ በክት ህይብት ለህሌት። ኤረትርይን መትጻገት ሕቁቅ ልእንሳን እግል እሊ ቀራር መነዘመት ሕቁቅ ልእንሳን እብ ፈርሐት ክቡታም ህለው። መዓወነት እግል ሕቁቅ ልእንሳን እት ኤረትርያ እተ ሀበወ ሐብሬ፣ ለቀራር ሰርገል ሕቁቅ ወዐድል ቱ ሐቆለ ቤለው፣ ለልኡክ እት ኤረትርያ ለጀረ ወጀረ ለህለ ጀራይም ድድ እንሳንየት እግል ልትወሳቅ ለወዴቱ ጅህድ ለለአይደ ድወል ብዝሓት ክምተን ሻርሓም ህለው። ምጅልስ ሕቁቅ ልእንሳን እት ደንጎባ፣ ሕኩመት ኤረትርያ ምስለ ልኡክ እንዴ ተዓወነት፣ እት ኤረትርያ እግል ትእቴ እግል ትስመሕ ሀላ፣ ወተቅሪር እግል ተአዳሌ ሊከ ቅዱም ሀላ። ሐይሳም መተንስየትነ፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና። ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለአሰምዕዎ ሞዳይ ሚቱ አክባሩ፣ እንዴ ኢትትወለድ እብ ኼር ለኢበሸረት ሰላም እስያስ ወአቢ አሕመድ እት ሐንቴ ለትብል ርእስ ለአዳላ አወላይ ክፋል። ካልኣይ መውዱዕና፣ ጋብሆት ገሽለት ኮሮና ወመትከልዋይት ቤት ወዲብ ኤረትርያ ልሸቄ እቡ ለሀለ መምሬሕ፣ ምስለ ዲብ እዲነ ሸቄ ለሀላ ዶል ለትመጣወር ሚ መስል? እት ሐንቴ ለትብል አርእስ ለዳለ መውዱዕ። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕና እግል ነአንብት። ሞዳይ ሚ ተ አክባሩ? ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። እትፋቅየት ሰላም እስያስ ወኢቶብያ ክልኤ ሰነት ዋድየት ህሌት። ክትለ ናይ ዮም በርናምጅ ሞዳይ ሚ ቱ አክባሩ፣ እንዴ ኢትትወለድ እብ ኼር ለኢበሸረት ሰላም እስያስ ወአቢይ አሕመድ እት ሐንቴ ለትብል አርእስ ለአዳሌናሁ መውዱዕ አወላይ ክፋል እግል ንቀድም እግልኩም ቱ። አቢይ አሕመድ ርኢስ ውዘራእ ኢቶብያ እንዴ ገብአ ዶል ሸየመ፣ ምስል ኤረትርያ ሰላም እግል ንውዴ ቱ ቤለ ወዐለነ። እብሊ አሳስ ፍንጌ ክልኢተን ድወል ዝያራት ተአንበተ። በዐለ መባደረት አነ ለልብል አቢይ አሕመድ አስመረ መጽአ ወእስያስመ፣ ምና ምን ሰነት 2013 ሕቡዕ እቱ ለዐለ ከዛን ዐዲ ሃሎ እንዴ ፈግረ፣ እሲት አቡየ ሐብል ህሌኮ ትብል ኖሼ ተሐበልኮ እበ ለተአሰሜ ወያኔ እግል ለአትሓርቅ፣ ገይም ኦቨር፣ ለልዕበት ተመት እት ልብል አዲስ አበባ ተመመ። ዲብ ሰነት 1998 ለምስምሰ ሕዱድ ፍንጌ ኤረትርያ ወኢቶብያ ለቀርሐ ሐርብ ወሐሽም ሸዕብየት ወራር ወያኔ ለልቡሉ፣ ወወያኔመ እብ እንክራ ወራር ሸዕብየት እንዴ ቴለት ለሰምዩ፣ ለሐርብ ለሀረሰ ምንቱ፣ ክምሰሉመ ለበአስ ወአከር ለዐለ እሎም፣ ሸዐብ ኤረትርያ ወኢቶብያቶም እስያስ ወወያኔ ለሐቂቀት እምርት ሰበት ተ፣ ለምስምሰ ሕዱድ ለትወለዐ ሐርብ፣ ምን ክለ ለጅሀት ዝያድ 100,000 አርወሐት ውላድ ሚን አደም ፋንየት እቱ ተ። እሊ ህዬ ሸዕብየት እግል ሸዐብ ኤረትርያ ዘመትከ። ለበዲር አባይከ ወበዐል አካርከ ለዐለት ኢቶብያ አዜመ ውላድከ ለደፍዐከ ዲበ አርደት ስያደትከ ካይደት ህሌት እንዴ ቴለት፣ ሸዐብ ኤረትርያ ምን አርዱ ዕርዱ እግል ልዳፌዕ እንዴ ሰልሐቱ እት ሐርብ አቴቱ። እስያስ አፈወርቂ ለዲብ ኢቶብያ ገብአት እሉ ተክቢተት ወዲቡ ለዐለ ሽዑር ፈርሐቱ እንዴ አዛምነ ምነ፣ ኢቶብያ ክም አታ ረስሚት ወሳይል እዕላም ለሀበዩ ወዐዝ፣ ግረ እለ ኤረትርያ ወኢቶብያ ክልኤ ደውለት ተን እንዴ ቤለ ለለሐስብ መጅኑን ቱ እት ልብል ሰምዐ። እሊ ሚ በህለት ቱ? ኤረትርያ ወኢቶብያ ክልኤ ደውለት ሐቆ ኢገብአያ፣ እግል ሚ ቱ ህቱ ኖሱ ዝማም ጀብሀት ሸዕብየት እንዴ ዋሌ፣ አላፍ ሸበቶም ለኢቀጽረው ኤረትርዪን እት ሐርብ ለአፍና? እስያስ አፈወርቂ፣ ኤረትርያ ወኢቶብያ ክልኤ ደውለት ኢኮን ልብል ሐቆ ገብአ፣ ኢቶብይን ኤረትርያ እግል ልርከቦ ምን አርወሐት ቀለ አለቡ፣ አርወሐት ሃይባም ሰበት ቶም እንዴ አዛምነ ምኖም፣ ሸዐብ ኤረትርያ ህዬ ክም ዎሮት ስያደቱ ለትአከደት ሸዐብ፣ ህግየ እስያስ ከፎ ልፍሀመ ወእግል ነፍሱ ከፎ ልርእየ። ክመ እስያስ ቤላያ፣ ኤረትርያ ወኢቶብያ ክልኤ ደውለት ተን ለልብል መጅኑን ቱ እበ እንዴ አዕተረፈ፣ ጅዙእ ምን ሸዐብ ኢቶብያ እግል ልግበእ ቱ፣ ሚ ብዕድ ሕርያን ሀለ እሉ? እሊ ሕርያን እሊ እግል ሸዐብ ኤረትርያ ነአዝም ምኑ። ህግየ እስያስ አፈወርቂ እትለ ሌጠ ኢበጥረት። እግል ርኢስ ውዘራእ ኢቶብያ አቢይ አሕመድ፣ ግረ እለ እንተ ናይ ኢቶብያ ርኢስ ውዘራእ ሌጠ ይእንተ። አናመ ስልጠቼ እግልከ ሃይበ ህሌኮ። ግረ እለ ኤረትርያ ወኢቶብያ እንተ እግል ትምርሐን ቱ። እለ ህግየ እለ እግል ፈትወ እግልዬ እብለ ይህሌኮ እት ልብል ረስሚ እት ወሳይል እዕላም ዐለነ። ቀደም ክልኤ ሳምን እት ዮም 9 ናይ እሊ ለህሌነ እቱ ወሬሕ 7 እት ወሳይል እዕላም ሐሽም ሸዕብየት፣ ተእሪካይት እትፋቅየት ሰላም ምስንዮት ኤረትርያ ወኢቶብያ እት ሐንቴ ለትብል አርእስ ዎሮት ተዕሊቅ ስያሲ ቀደመ። ዲበ ተዕሊቅ፣ ለፍንጌ ኤረትርያ ወኢቶብያ ገብአት እትፋቅየት ክልኤ ሰነት ክም ወዴት፣ እብ አሳሱ ሰላም ክምሰል መጸት፣ ሩአሳ ክልኢተን ድወል እት ሕድ ዝያረት ክም ወደው፣ ለሰልፍ አስመረ አታ ርኢስ ውዘራእ አቶብያ አቢ አሕመድ፣ እግሉ ለገብአት ተክቢተት ምን ሸዐብ ኤረትርያ ወዲብ ቀበት ዐድ ወካርጅ ለነብር ሸዐብ ኤረትርያ ለአርአየ ፈርሐት፣ ለገብአ ለግበእ ነፈር ስኢሀይ ዐለ እንዴ ቤለ ለተዕሊቅ። ሐቆ ሳምን፣ ረኢስ እስያስ አፍወርቂ አዲስ አበባ እተ በጽሐቱ ወቅት፣ እት ታሪክ አቶብያ፣ እት እስትቅባል ሜርሐት ድወል ለትመጣወሩ ለአለቡ መላይን ሸዐብ ከብቴ ናይረት ወደው እሉ ብህላምነ ሀለው ወሳይል እዕላም ሐሽም ሸዕብየት። እንዴ አትለ ለተዕሊቅ፣ እትፋቅየት ኤረትርያ ወቶብያ እግል ሸዐብ ኤረትርያ ክልኤ መዓነት ዐባይ ህላየ ዐላ። አወላይት ዐባይ ዐውቴ ተ። ዐውቴ እት ረአስላ እግል 20 ሰነት ቅዋት ዐለም ኤረትርያ እግል ለአጅግሖ ወያኔ እንዴ ዐንደቀው ለአትጋየሰዉ ናይ ዐስከርየት፣ ስያሰት፣ እቅትሳድ፣ እጅትማዕየት፣ እዕላም፣ ሕሩብ ነፍስየ ወድብሎማስየት ለወደዉ ሕሩባት፣ ለሐቆ ሕርየት ለትትረተብ ካልኣይት ዐውቴ፣ ምስላ 50 ሰነት እብ ድቁባት ሕያል ዐለም እት ትሰዴ ሐርብ ለወዴት እትና አቶብያ፣ ኩሉ ኩሉ 80 ሰነት ዕምር ሰለስ ግም እት ሐርብ ለጸምደተነ ግዋሬና ላታ ደውለት፣ ኤረትርያ ምን ሐርብ ወእሻዓት ሐርብ እንዴ አባሬት፣ እሰላም ወዐማር እግል ትሄርር ለገብአት እትፋቅየት ሰላም ወምስንዮት ክልኦት ሖል ሑልፍት ህሌት ብህላምነ ህለው። ፍገሪት እሉ ኩሉ ክልኢተን አባይ ዐትሕድ ለዐለያ ኤረትርያ ወኢትዮጵያ ምስል ሻቅያ ወገምያ ህለያ። እግል 20 ሰነት ምን ሕድ ክሮዕ ለዐላ ገባይል ክልኤ ለደውለት ምን ሐዲስ ክም ትራከበ ወዐትሕድ ክም በጽሐ፣ ለዲመ እብ ሐርብ ወፈንጨጋር ትትአመር ለዐለት መንጠቀት ቀር አፍሪቅያ አሳስ ሰላም ወመስኩበት ጋብአት ህሌት። ፈድል እትፋቅየት ሰላም ኤረትርያ ወኢትዮጵያ፣ ለዲብ ሐረት አባያም ኤረትርያ ለዐላያ ሱዳን ወሶማል ፈተች እንዴ ገብአያ፣ ምስል ኤረትርያ ልሳደያ ህለያ። እትፋቅየት ሰላም ኤረትርያ ወኢትዮጵያ እግል ክልኢቱ ገባይል ክም ናፍዓት ለለአትክሕድ ምንመ ኢኮን፣ ለእትፋቅየት ላኪን ክመ ልትጠለብ ገጽ ቀደም እግል ትሄርር ኢቀድረት። ዴሽ ኢትዮጵያ አስክ እለ ስያደት ኤረትርያ ላቱ አርድ ዕስኩር ሀላ። ወኤረትርያ ወኢትዮጵያ ምን ሐዲስ እት ሐርብ እግል ልእታያ ለለሐዙ ጀሃት ህለው፣ ወእብ ዐቢሁ ሐሽም ወያኔ እንዴ ትበህላ፣ እት ወሳይል እዕላም እስያስ እሊ ተዕሊቅ ስያሲ ንሹር ሀላ። እለን ኩለን ዝኩራት ለህለያ ንቃጥ እብ ሐት-ሐቴ ነንተብህ እለን። አብይ አሕመድ እት ኤረትርያ ዝያረት ዶል ወዳ፣ ፈርሐት ሸዐብ ኤረትርያ እት ቀበት ዐድ ወካርጅ አማና ወሐሰታ፣ ክምሰልሁመ፣ ለእግል እስያስ አፈወርቂ ዲብ ኢትዮጵያ ዝያድ ኩሎም ሩአሰ ዐለም፣ ዲብ ተእሪክ ኢትዮጵያ እብ ነውዕየተ ፍንቲት ላተ ከብተ ገብአት እሉ ለትብል ፈብረከት እንዴ አዘምነ ምነ፣ ሚ ፍንቲት ምን ትረከበቱ ምጅተመዕ ዐለም ኤረትርያ እግል ለአጅጌሕ ወያኔ ለአንደቀ፣ ወላ ሸዕብየት ሸዕብ ኤረትርያ ለኢለአምሩ ለወዴቱ ሀላ፣ ከሙጅተመዕ ዐለም ድድ ሸዕብ ኤረትርያ ገብእ። እብ ሰበት እለ እትፋቅየት መንጠቀት ቀር አፍሪቅያ ምን ሐርብ ወነዐር ሰክበት። ለዲብ ሐረት አባያም ኤረትርያ ለዐለያ ሱዳን ወሶማል፣ ምን ሐረት አባያም ኤረትርያ እንዴ ፈግረያ፣ ምስል ኤረትርያ ልሳደያ ህለያ ብህልነ ሀላ እዕላም ሸዕብየት። እለ ንቅጠት እለ ምን አህምየት ለበን ሰበት ተ ልብ ንክሬ እለ። ሶማል ምን ሰነት 1991 ክም ደውለት እብ መአሰሳተ ዐለት ሚ ኢኮን፣ ክምሰልሁመ ሐሽም ሸዕብየት እብ ስሜት ሰዳይት ሸዐብ ሶማል እት ሽኡን ዳክሊ ደውለት ሶማል ለአርአዩ ተደክል ወሰዳይት ናይላ ዮም ሸዕብየት እርሃብይን ቶም ትብሎም ለህሌት ሐረከት ሸባብ አልሙጃሂዲን ናይ ሶማል ለወዴቱ አከይ አፍዓል እግል ተእሪክ እንዴ አዛምነ ምኑ፣ ክምሰልሁመ ሸዕብየት እብ ተሐዲ ምጅተመዕ ዐለም እት ሽኡን ዳክሊ ናይ ሶማል ለአርኤቱ ተደክል ወቅት ሓር እት ብዕድ በርናምጅ እግል ንትናወሉ ክምቱ እት ነሐብር፣ እትሊ በርናምጅ እተ ናይ ሱዳን ሌጠ እግል ንረክዝ ቱ። ምን ምዶልቱ ሱዳን እት ሐረት አባያም ኤረትርያ ለተሓበረት? እስያስ አፍወርቂ፣ እት ሰብዒናት ናይለ ሐልፈ ቀርን፣ ምን እለ ሸዕብየት ለልትበህል መሽኡም ተንዚም ወአሰሰ፣ ህቱ ወመኻበራቱ፣ እግል ሱዳን ክም ደውለት ስያደት ለበ ምዶል ሐሸመወ። እስያስ አፍወርቂ ምን አዝሀረ፣ እብ ሕዱር ኩሎም ሕካም ሱዳን ለዐለው፣ እት አርድ ሱዳን ሙፈውደት ወጀራይም ኢወዳ። ክሱሰን ለ30 ሰነት ለሐክመት ሕኩመት እንቃዝ፣ አምበል እት ክፍለት ትስዒናት እስያስ ኖሱ እንደ ሐድገያ፣ ዲብ ሕልፍ ጅኑብይን እንደ ገብአ፣ እግል ሱዳን እብ ሽማል ወቀርብ ኤረትርያ ለወረያ፣ ወዕላቀት እስያስ ወሕኩመት እንቃዝ እግል መደት ሐጫር ለአኬት፣ ወለሰበብ እስያስ ኖስ ለዐላ፣ ምን ምዶልቱ ሱዳን ምስል ሕልፍ አባያም ኤረትርያ ለተሓበረት? እስያስ አፍወርቂ እብ መኻበራቱ፣ ዲብ ሱዳን ለወደዩ ጀራይም ወፈውዳት፣ እት ሱዳን ገብአት ኢኮን፣ እት ለገብአት ትግበእ ደውለት ጋብእ ኢኮን ወኢገብእ። ኩሉ እንደ አዘምነ ምኑ፣ ሰነት 2015 ርኢስ ዑመር አልበሺር እግል እስያስ እት መጣር ከርቱም እት ልታከዩ፣ እምበል እጃዘቶም፣ እብ ገበይ ቅሮራ እንደ አታ እት ቀበት ቤቶም እጁ አበር ሱዳን ክም መጸዮም፣ ለዲብ መጣር ከርቱም ልታከ ለዐለ አልበሺር፣ በር ሱዳን እግል ልምጸእ ክም ጀበራ፣ እስያስ ለኢተበልሱ ክም ባለ ዐድ፣ እት መጣር በር ሱዳን አነ እግል እትከበቱ ቤለ ማሚ? ሕኩመት አልበሺር እግል እስያስ አፍወርቂ ኩሉ ገብእ ወኢገብእ ሐራም ወሐላል ሚ ኢወዴት እግሉ? አዜመ ምን ገብእ ለአዜ ማጸት ለህሌት ሕኩመት ክመ ቀደሜሃ ለዐለት እግል እስያስ ወሐሽሙ እት ሱዳን ፈውደት እግል ልውደው ሳምሐት እሎም ህሌት። ለአማን እለ ዲብ እንተ፣ ወሳይል እዕላም ሐሽም ሸዕብየት፣ ፈድል እትፋቅየት ሰላም ኤረትርያ ወቶብያ፣ ለዲብ ሐረት አባያም ኤረትርያ ለዐለት ሱዳን ፈታይት አጽብሐት እግል ሊበል፣ ሐሰት ሌጠ እንዴ ኢገብእ፣ መልዐነት እዕላም ሐሽም ሸዕብየት ቱ። እግልሚ እስያስ አፍወርቂ፣ ሕኩማት ሱዳን ኢኮን አባያሙ እግል ልግበአ፣ ለዲብ ረአስ ሸዕብ ኤረትርያ ለአጅረዩ ጀራይም እግል ለአጅሬ፣ ኤጻት ወመተንከብ ገብአያሉ ወገብአሉ ህለያ። ተዕሊቅ ወሳይል እዕላም ሸዕብየት እትሊ ሌጠ ኢበጥረ። እብ ፈድል ሰላም ኤረትርያ ወቶብያ፣ ለእግል 20 ሰነት ምን ሕድ ምኖዕ ለዐለ ገባይል ክልኤ ለደውለት ሕድ እግል ልብጸሕ አንበተ ለትብል ንቅጠት ዛክር ዐለ። አማን ተ፣ እስያስ ወአበይ አተፋቅና ወሰላም ወዴና ዶል ቤለው፣ አምበል ለመጣር ገብእ ለዐለ ሕዱድ ዝያራት፣ ሸዐብ ክልኤ ለደውለት እብ እርድ ምን ክልኤ ለካሸት ዲብ ሕድ አጀርወ ወአርሓም አድሕድ በጽሐ። አስክ ሕድትመ ምን ገብእ፣ ፍንጌ ኤረትርያ ወቶብያ ተሻሸት ናይ በዳየ አንበተት። ለምን እንክር ቶብያ አስክ ኤረትርያ መጽኦ ለዐለው ዛይሪን ክሱሰን አምሐራ፣ ለዲብ ሰነት 1970 ደም እንዴ ነብዖ ለፈግረው ምነ በሐር ቀያሕ፣ እብ ስሁለት እት አግዳም ጉርጉስም ክም ሐምበሰው ለአርአው ሽዑር ፈርሐት ወአመል፣ ወላ ዲብ ኤረትርይን ለትከለቀ ሽዑር ሐዘን እት አካኑ እት እንቱ፣ ለፈድል ሰላም እግል መደት 20 ሰነት ምን ሕድ ምኖዕ ለዐለ ሸዐብ ክልኤ ለደውለት ሕድ እግል ልብጸሕ ቀድረ ልትበህል ለሀላ ለሕዱድ ሸዕብየት፣ እግል ክልኦት ወሬሕ ክም ፈትሐቱ፣ ወሐቆ ክልኦት ወሬሕ እምበል ጎማት ፈጅአት ክም ደብአቱ፣ ክእነ ለእንፈቅደ አማን ተ። ሸዕብየት ለሕዱድ እግልሚ ገፍለቱ፣ ወላ አስክ አቶብያ ረስሚ ለፈግራ ሸዐብ ኤረትርያ አቅበለ ሚ ኢኮን። ሐቆለ ሕዱድ ገፈላ፣ አክልአይ ምን ሸዐብ ኤረትርያ ቱ አስክ አቶብያ ለሀርባ ወብዕድ ለቅሰት ረያም ሰበት ተ እንዴ አዘምነ ምነ፣ እግልሚ ቱ ዕላም ሸዕብየት እለ አዜ ክልኤ ሰነት ዋድየት ህሌት ትትበህል ህሌት እትፋቅየት ሰላም፣ ለሕዱድ እግል ክልኦት ወርሕ ሌጠ ፍቱሕ እንዴ ዐላ፣ ፈጅአት ድቡእ ዲብ እንቱ፣ ፈድል እትፋቅየት ሰላም ልብለነ ለሀላ። እላመ ሸዐብ ኤረትርያ ኖሱ ሰበት ሻረከ እተ ወልርእየ ሀላ ለፍርድ እግሉ ነዝም ምኑ። ተዕሊቅ ዮም 9 ወርሕ 7 ሰነት 2020 ናይ እዕላም ሸዕብየት እትለ ሌብጣይ ባጥራ። ለእትፋቅየት እግል ክልኢቱ ገባይል ክም ነፌዕ ሸክ ምንመ አለበ፣ ክመ ትትሐዜ ገጽ ቀደም ኢሄረረት። ወዴሽ ኢትዮጵያ ምን ስያደት ኤረትርያ ላቱ እርድ አስክ አዜ ኢፈግረ ብህልነ ሀላ። እለ መስአለት ምስል ስያደት ሰበት ትጸሀበት ዝያድ እግል ነንተብህ ተ ብነ። ለፍንጌ ኤረትርያ ወአቶብያ ሰነት 1998 ለትወልዐ ሐርብ፣ ሰበቡ አቶብያ እት ስያደት ኤረትርያ ተዐዴት ወአላፍ አበውነ፣ ሐውነ፣ ሐዋትነ ወእማትነ ደፍዐነ፣ ወአዜ ሐቆለ እትፋቅየት ዴሽ አቶብያ ምን አርድ ኤረትርያ ኢፈግረ ለልብል ንቃጥ ምህም እት አካኑ እት እንቱ፣ ኢሰያስ አፈወርቂ እት አቶብያ ዝያረት ዶል ወዳ፣ ግረ ለኤረትርያ ወአቶብያ ክልኤ ደውለት ተን ለልብል መጅኑን ቱ ብህል ዐላ፣ ወዲብ ሰልፍመ እለ ነቅጠት እለ ዛክራመ ህሌነ። ከወሳይል እዕላም ሸዕብየት አስክ አዜ ዴሽ አቶብያ ምን ስያደት አርድ ኤረትርያ ፋግር ይሀላ ዶል ልብል፣ ወእብለ እስያስ ቀደም ክልኤ ሰነት ግረ ለኤረትርያ ወአቶብያ ክልኤ ደውለት ተን ለልብል መጅኑን ቱ ብህልነ ሐቆ ዐላ፣ ለጅን ዲብ ወሳይል እዕላም ሐሽም ሸዕብየት ሀላ፣ ሚ ዲብ እስያስ ኖሱ፣ እላመ ዝያድ እንትበህ ለአትሐዝያ። ሓይሳም መተንስየት፣ ለመናሰበት ካልኣይ ሰነት እትፋቅየት እስያስ ወአቢይ አሕመድ፣ ወሳይል እዕላም ሐሽም ሸዕብየት ለትቀደመ ተዕሊቅ፣ ወዲቡ ዝክር ለሀላ እግል ሸዐብ ኤረትርያ እት ብቆት ለነዲ፣ ሐቆለ እትፋቅየት ዴሽ ኢትዮጵያ ምን አርድ ኤረትርያ ኢፈግረ ወወያኔ ለልብል ለሐን እስያስ ወእዕላሙ ለደጋጉሙ ደዓያት፣ ወእስያስ ወአቢይ አሕመድ ሐቆለ እትፋቅየት እግል ስያደት ኤረትርያ ለኢለሐሽም ለወደዉ ወለቤለዉ፣ ወዶር ወሳይል እዕላም ሐሽም ሸዕብየት ወክሱሰን ለሰባቢት ክርን ገቢል እት ቀበት ሸዕብ ኤረትርያ ለሀለ እለ ተእሲር ወብዕድ ተትመጽእ ሳምን እግል ነሐልል እቱ ቱ። ወእብሊ እንዴ ትትወለድ እብ ኼር ለኢበሸረት እትፋቅየት ሰላም፣ እስያስ ወአቢይ አሕመድ እት ሐንቴ ለትብል አርእስ ለአዳለ ናይ ዮም ሞዳይ ሚቱ አክባሩ አወላይ ክፋል እንዴ አትመምና ንሳረሕ ምንኩም። ክብረ ቁለት ናይለ ይነከፈተ ቀውሰው። አተይኒ ጊሪሊ መኻኽ ንርት ወንቀርሰው፣ ተበይ ጊድ መገላንሱ ክም በኪል ሰተርሰው። ይለበኪው ድውየ አናድየው ይለርዲ ሸነዳ። እምቦ ኩሌ ነበኺ ወንተ ተሬክ የርቁደው ደወሾሌ የሙክሲኒን ይተረዳ። ከው የውዝኸ ንጉሹ፣ ንየውዝኸ ጃርጉሹ፣ ሕጁ ባነ ትከትል ላዕሊ ሩኽ ከውክሱ፣ ወርምል የዋኑሲ ሽዋነ ጎልጉዶ፣ ቲም ተሰማር ሐትርኪ ንየስሉ ልትንኩዶ። ዳብራ ዐገብ ይጊንዱ፣ ንዕምር ስድር ንዱቕ፣ እብ ስብደው ጋበጊን፣ አቃዊት አልከሽፍዱ። ታንታር ወድ በርዲት አንግን እንተ አገመና፣ የልፍግም ያ ያቁማ ሰሰር ቢዮክተና፣ ዐወስ ደለይ ድራስ ግሊግን ሲቆም መላና፣ ማነኸ ተኪስነ ወኖኹንከ ዐገና። እሩም አኹክ ንርሙነ ፋርሳን እትናገና፣ ተለይጊከ እምበለ በኳረውት እሸና። ዓፍየት እንገ ሕክም ግን ዓፍየት ልንግን አበደው፣ ወሱ ከውድቅ ከፈንዲት ደፈደ ብልበልከታው። ተከል ዘውስ ምኩዶ ኳነ ሰውሲ ሀገግዳው፣ ዐመረው ዝከረብዶ ትጌርቲ ኳስን ስዳው። ጋብየ ግን ምንሲ ብኒት ብራክ ተለ፣ ጓዊት ግን ምልት ርሕ ጀረት ገወስተላ። ጀረበ ኩን ይገኹት ኒገናኽር ወላ፣ አይነ ናይ ዘመን ተልምን ትምት ክራን አፍዓላ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብሶ ይለበከ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብሶ ይለበከ። ሪትርያ ገቢለት ናሪ ሒዲ ዐፈጁ፣ ኸለ ጀረብ ደኩና ፍቴሕ ፊስቶ ከውድዱ። አዳም ሊንግ መስተላ መሀር ዝንን ደኮውሌ፣ ዳክትረና ነደምቢ ግንብሻክና የውየውሌ። ሹቕዳ ክመ ደለይዶ፣ ሹቕዳ ትላ ጀረበ፣ ወረ ሐኪም ተኸቶ፣ ወሪ ስምት ወረበ። ዋንካር ሰው ዝከፈልነን፣ ሪሕቴ ነገ ወርግዝኒ፣ ልርግግኒ፣ ንርግግኒ፣ ንር፣ ይና ሕሽም እብስኒ። ዕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብሶ ይለበከ። ዕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወካምል ይኹና፣ ተኩበጋ የኩላ ከውን፣ ላወረበ ንኸትብሶ ይለበከ። ኬረን ሰእዮብ። መርሐባ ብኩም ሐይሳም መተንስያትና ዲብ ካርጅ ለነብሮ ኤረትርዪን ሰብ ምህነት ዓፍየት ወብዕዳም ምኤምረት ዲብ ድራሳት ብሑሳት ዓፍየት ወዲብ ተጃርብ ብዕዳም እንዴ ረከዘው፣ እግል ገሽለት ቫይረስ ኮሮና ወሕማም ኮቪድ 19 ለትከስስ ሐብሬ ወምህሮ፣ እግል ለትቀበት ዐድ ለህለው ምኤምረት ወድው ለህለው ጅህድ እግል አደቀቦት እንዴ ቤለው፣ እግለ ሕማም ለከስስ ወዐዝ ወመሓደራት ቀድሞ ህለው። ክምን እሊ እንዴ አትሌና፣ ዶክቶር እስያስ ጸሃዬ፣ ጋብሆት ገሽለት ወመትከልዋይ እት ቤት ወዲብ ኤረትርያ ልትሸቄ እቡ ለሀላ መምሬሕ ለከስስ እዱሉ ሀላ እንዴ አትሌኮ እግል ቀድሙ እግልኩም ቱ። ሀ፣ አስሐቦትለ ገሽለት እግል ጋብሆት፣ እግል ወቅት ረዪም መትከልዋይ እት አብያት ከልቁ ለሀለ መታክል፣ አስሐቦትለ ገሽለት እግል ጋብሆት ዲብ ኤረትርያ ልሸቄ እቡ ለሀለ መምሬሕ ምስል ናይ ድወል ብዕዳት ዶል ለትመጣወር ሚ መስል ሰኔቱ እኪቱ፣ ሐ፣ እድንያይት ገሽለት ቫይረስ ኮሮና እት ብዙሕ አማክን አልሀሽ እግል ኢትሰበብ እግል ሚ ትትፈረህ ህሌት፣ ወማ አልሀሽ ለሰብቡ መሻክል ዓፍየት ወሞት። እበ አወለይት ንቅጠት እግል ነንብት። ሀ፣ አስሐቦትለ ገሽለት እግል ጋብሆት፣ እግል ወቅት ረዪም ከልቁ ለሀለ መታክል ኢፈጊር ምን ቤት። ገሽለት ቫይረስ ኮሮና ክም ዘሀረት፣ ኩለን ድወል እዲነ ለአስሐበቦታ እግል ለክርዓ፣ እዋን ብጻሕ አው ሐዝር ተጀውል ዐለ ናያ። አዳም እግል ዶሉ ምን አብያቱ እግል ኢልፍገር ወእግል ኢልትጀመዕ እንዴ ቤለያ፣ እግለ ገሽለት እግል ለክርዓ አንበተያ። ዶል ሰልፍ እግል ክልኤ ሳምን አው ዎሮት ወሬሕ አዳም ለሐዝር ተጀውል ወብዕድ ሐብሬታት ምን ልተንበዕ ለገሽለት እግል ትብጠር ቱ ለልብል መስኢት ዐለ። ምናተ ለገሽለት እብ ሳምን ወወሬሕ ሰበት ኢትከረዐት፣ ብዝሓት ድወል ለመትከልዋይ ወኢፈጊር ምን ቤት እግል ለአተላልያሁ ጀበረያ። አተላለዮትለ መኔዕ ሐዝር አውመ መትከልዋይ እት መትሐዋን ናይለ ገሽለት ምንመ ሰዳ፣ እት ብዕድ ናይ እጅትማዕየት ወእቅትሳድ መታክል አምጸአ። ገሌ ምነ እብለ ገሽለት ወእግል ጋብሆተ ለትነሰአ ምስዳራት ሐዝር ወሰብቡ ለሀላ ወእተ መጽእ ወቅት እግል ልሰብቡ ለቀድር መታክል ምን ገኔሕ፣ አዝመት እቅትሳድ፣ ዐጣለት፣ ሕግላን ወድብር ክመ ኩልነ እንርእዩ ወእንሰምዑ ለህሌና፣ እብ ሰበብ ኮሮና እት ብዙሕ ድወል እብ መላይን ለልትዐለቦ ሸቃላ ምን ሽቅል እንዴ ትሳርሐው አረይ ዐጣለት ጋብአም ህለው። ናይ ክል ምዕል መንበረቶም እግል ልወፍሮ ሰዳይት ልታከው ህለው። መነዘመት ምጅልስ ቅራን ዲብ 13 ማዮ ሰነት 2020 ዲበ ሀበተ ሐብሬ፣ እት ሰነት 2020 እቅትሳድ እዲነ እብ 3.2 ምን ምእት ክም ልደሀር፣ ወሐረከት ትጃረት እዲነ እብ 15 ምን ምእት ክም ነቅስ፣ ክም ፍገሪት እሊ እት እቅትሳድ እዲነ ናይ ሐድ 8.5 ትሪልዮን ዶላር ከሳረት እግል ትሳድፍ ክምታ፣ ወእብሊ 34 ሚልዮን ምን ሸዐብ እዲነ አረይ ድብር ወሕግላን እግል ልግባእ ክምቱ ሐበረት። ተቅሪር በርናምጅ ነብረ እዲነ በህለት ወርልድ ፉድ ፕሮግራም ክመ ለሐብሩ ህዬ፣ እብ ሰበብ ገሽለት ኮሮና፣ ዲብ ደነግብ ሰነት 2020 እት እዲነ መስደድ ሕግላን ነብረ ወአልሀሽ ለለዐሬ እቡ ዕልብ ሸዐብ እብ ዕጹፍ እግል ሊዚድ ክምቱ ልትአመር። እብ ፍንቲት ዲብ ድቡራት ድወል፣ ምነ እብ ሕማም ኮቪድ 19 ለትመጽእ እብ አልሀሽ ለትመጽእ መደረት እግል ኢትእኬ ፈርሀት ህሌት። ሀመት ወጨቅጥ ሐንገል። መኤምረት ዕልም ነፍስ ወጨቅጥ ሐንገል ክመ ለሐቡሩ፣ እብ ሰበት ኮሮና ወእግሉ እግል ጋብሆት ለትነስአ ምስዳራት መኔዕ ዕልብ ናይለ እብ ዛይደት ሀመት ወጨቅጥ ሐንገል ለልትጀረሶ አንፋር እት ዘይድ ወበዝሕ መጽእ ክም ህላ፣ ሕዳን ፍድኢት ወእብ ሕዲነ ፍድኢት እግል ለአስሐብብ ለቀድር ሕማማት ዐደዮ፣ መርከዝ ራቀቦት ወጋብሆት ሕማማት በህለት ሲዲሲ፣ እብ አሳስለ ነሽረየ ሐብሬ፣ ብዝሓት ዓኢላት እግል አጀኒተን ፍድኢት እግል ልርከበ ቃድራት ክም ይህለያ፣ እት ረአስ እሊ፣ ብዝሓት ናይ ሕኩማት ወምን ሕኩማት በረ ላተን መአሰሳት፣ እግል በርናምጅ ፍድኢት ልትበረዐ ለዐለየ ሜዛንየት ለአናቅሰ ህለያ። እብሊ ህዬ፣ መትመዳድ አውመ እንትሻር ፍድኢት እግል ኢትንቀስ ፈርሀት ህሌት። መትሸዕታር ዓኢላት። ብዝሓም አንፋር እት ለትፈናተ ሰፈርያት ዲብ እንቶም፣ መንዕ መጽአ ወመጣራት ወአግቡይ ዳብአት ቶም። እሊ ህዬ፣ ምን ዓይላቶም ወዔማት እተዮም ሰበት ፈንተዮም፣ መሻክል እቅትሳድ ወጨቅጥ ሐንገል እቡ ልትጀረሶ ህለው። እሎም ለትዘከረው ሐምስ መታክል እብ ደረጀት እዲነ ልትረአው ሰበት ህለው፣ ኤረትርይን ዲብ ቀበት ዐድ ወካርጅ እብ ለትፈናተ ደረጃት ዕሩይ እቦም ክም ሀላ እሙር ቱ። ለአስሐበበትለ ገሽለት እግል ጋብሆት፣ ዲብ ኤረትርየ ልሸቄ እቡ ለሀላ መምሬሕ፣ ምስል ናይ ድወል ብዕዳት ዶል ለመጣወር፣ ኢጃብያቱ ወስልብያቱ ሚ ክም መስል ኣመሮት ምህም ቱ። ድወል አስሐበበትለ ቫይረስ እግል ልጋብሃ ለነስአዮ ምስዳራት ዶል እንርኤ፣ ለመደረት እግል ለአንቅሳ ለትፈናተ በሰር ልትነፈዕ ሀለየ። ገሌ ምኑ ህዬ፣ ምን ሽቅል ባጥናም እግለ ህለው ሸቃለ ሰላዲ ሂበት፣ እግል ድቡራም ወድህርት ደረጀት መንበረት ለህለው አንፋር ሙጅተማዕ ሰዳይት ማል ወናብራ ክምሰልሁመ፣ ብዕድ አሳሲ ላቱ ጠለባት እግላ እብ ሰበትለ ገሽለት ልደህር ለሀለ እቅትሳድ እግል አትሐሶሰዮት ለሰዴ ኤታን ዐገል ሲያሰት እቅትሳድ አፍገሮት፣ እግለ መኔዕ ወሐዝር ተጀውል እብ ሑድ ሑድ ወእብ ደረጀት ደረጀት አርሀዮት ለመስል በርናምጅ እንዴ ተበዐያ ገይሰ ሀለያ። ዲብ ኤረትርያ ህዬ፣ ምን መአንበት ወርሕ አብሪል ፋግር ለሀለ መምሬሕ ሐዝር ተጀውል ወመትገሳይ፣ እት ክርዓትላ ገሽለት ፍገሪት ሰኔት ምንመ ዐለት እሉ፣ ወእብ ሕማም ለትጸበጠው ሰኒ ሕዳም ምንመ ዐለው፣ እት ብዕድ መንበረት እጅትማዕየት መታክል ስቡብ ሀላ። ገሌ ምና ሰብበ ለሀለ መሻክል ህዬ፣ ለፋግር ሀላ ሰኒ ድቁብ መምሬሕ ሓለት መንበረት ሸዐብ ኤረትርያ እት ወግም ለአታ ኢኮን። ኩሉ ሸዐብ ኤረትርያ ሰኒ ድቡር ወምን እዴ እት አፍ ለልትናበር ቱ። ክእነ ለመስል ሙጅተማዕ፣ አምበል ሰደይት ሕኩመት አው ብዕዳት ምን ሕኩመት በረ ላተን መአሰሳት፣ እግል አወርሓት እት አብያቱ እግል ትድብኡ ወእትየት ወፍግረት እግል ትክልኡ ሰኒ ስዱድ ቱ። እብ ምስምሳ ኮሮና እት ቤት ክርዕት ለህሌት አርወሐት እብ ቀሊል እብ አልሀሽ እግል ቲሙት ቀድር። እግልሚ፣ መንበረታ ምን እዴ እት አፍ ሰበት ተ። ሸዐብ እግል አወርሓት ዲብ አብያቱ እንዴ ትከረዐ፣ ነብራ ወብዕድ አሳሲ ላቱ ጠለባት ለተርሄ እሉ ሰዳይት ሰበት ይህሌት፣ ለእብ ኮሮና ቫይረስ እግል ኢቲሙት ትትፈረህ ለህሌት አርወሐት እብ አልሀሽ ክም ተልፍ አኪድ ቱ። ላመ ሰምሐት ለህሌት ንኢሽ ሐረከት መዋሰላት ሰበት ይሀላ፣ ሸዐብ ሕዱቱ እት መሸንገሉ እንዴ ጾረ መሳፈት ረያም ገይስ ሀላ። እተ መዳይን ወሽብህ መዳይን ለልትበሀላ አዳም መሐገዙ እግል ለአርቴዕ ወሐዋኒቱ እግል ልዛቤ ምን መካትብ እዳረት እጃዘት ወተስሬሕ ልትጠለብ ምኑ ሀላ። እት ፍንጌ ብሩር ወመዳይን ለሀለ አግቡይ ሰበት ዳብአ፣ ሸዐብ ለሐዋኒት ዐለት ክድመት ዓፍየት ወላ እለ ለመስል ምህም ከደማት እግል ልርከብ ቃድር ይሀላ። አሳሲ ላቱ በዳዬዕ ዲብ ሱግ ሰበት ተሐገለ፣ አስዓር ሰኒ ቀላ ወሸዐብ እግል ልዛቤ ቃድር ይሀላ። ሰብ መአሰሳት፣ እግለ ምስሎም ሸቁ ሸቃለ መረተብ አውመ ማህየት መደት መኔዕ አው ሐዝር እግል ልድፍዖ እሎም ጅቡራም ህለው። እለ እግል ሸቃላይ መትጻጋግ ወሐቁ እግል ልርከብ ለምስዳር ሰኔት ምንማታ፣ ሕኩመት እግለ መአሰሳት ኢደዐመት አው ኢሰዴት ምን ገብእ፣ ለመአሰሳት እንደ ከስረያ ክምሰል ልደበአ ሸክ አለቡ። እለን መአሰሳት እለን እንደ ከስረያ ደበአያ ምን ገብእ፣ ለሸቃላይ ዐጣለት ክም ገንሑ፣ እላመ ምን ኦሮት ባድየት ኢኮን። ከድብር ወሐገሌብ ዝያድ ወስክ በህለት ቱ። ክብሊ፣ ዲብ ኤረትርያ ለነብር ሸዐብነ፣ እት ረአስለ ድብር ወሕግላን፣ ማንዕ ወሐዝር ጃእር እንዴ ተሐከመ ቱ፣ አራይ አልሀሽ ወመሻክል እጅትማዕየት ጋብአ ህላ። ሐ፣ እግልሚቱ ገሽለት ኮሮና ቫይረስ እት አርድ ብዞሕ አልሀሽ እግል ኢትሰብብ ትትፈረህ ለህሌት? ገሽለት ኮሮና እግል ጋብሆት፣ እት ኩለ እዲነ ፍሩድ ለሀላ ቀዋኒን፣ ሓለት ብጽዓ፣ መኔዕ፣ ሕዲነ ናብረ እንዴ ሰበበ፣ ዕልብ ናይለ ሰፍረ ውልቡቶም ለህሌት አንፋር እብ ዕጹፍ ክም ወስኮ፣ መነዘመት በርናምጅ ነብረ እዲነ ሕብርት ህሌት። እብ አሳስ ሐብሬ መነዘመት በርናምጅ ነብረ እዲነ፣ ዲብ ደነግብ ሰነት 2020፣ እት እዲነ ሐድ 265 ሚልዮን ነፈር እብ አልሀሽ እግል ልትአዘው ቀድሮ ለልብል ወግም ሀላ። ሰደይ ሻፍገት ሐቆ ኢትረከበት ህዬ፣ እብ ሕዳን ሙነት ለመጽእ ሕማማት እግል ልብዘሕ ቱ። ምነ 265 ሚልዮን እት ብቆት አልሀሽ ለህለው፣ ለ130 ሚልዮን እብ ሰበት ቫይረስ ኮሮና ለትከለቀ ዝሩፍ ቱ። ለ135 ሚልዮን ህዬ ቀደም ምጽአት ኮሮና ለዐለ ናይ ጀፋፍ፣ ሐርብ፣ መትሸዕታር ምንዳር፣ ወራር አንበጣ ወለመስሉ አስባብ እቡ ለተአዘው ቶም። እብሊ አሳስ ተቅሪር፣ ምነ እት ሐንቴ ሰሐራ አፍሪቀ ለህለየ ድወል ሌጠ፣ 73 ሚልዮን ሻብ እት ደነግብ እለ ሰነት አልሀሽ ውሉብ ሀላ። መንጠቀት ቀር አፍሪቅያ ህዬ፣ እት ረአስላ ቀደም እለ ለዐለ እተ ሕዳን ናብረ፣ አዜ ወራር አንበጣ ወቫይረስ ኮሮና እንዴ ትወሰከ እተ፣ ዝያድ ኩሉ እግል ትዳመዕ ክምቱ ልትአመር። ለክእነ ትመስል ሐብሬ ለነሽረ መርከዝ visualcapitalism.com፣ ኤረትርያ ለብእተን ድወል ካፍየት ሐብሬ ሰበት ኢልሀይበ፣ ዐላመት ሰኣል ካሪ እተን ሀላ። እሊ ህዬ ምን አልሀሽ ደሐን ህለየ በህለት እንዴ ኢገብእ፣ መሻክለን ሰበት ሐብአ፣ ሐቂቀተን ለኢትትአመር ድወል ተን ብህል ቱ። ምናተ፣ ምን ቀበት ኤረትርያ ትፈግር ለህሌት ሐብሬ ክመ ትወድሑ፣ አዳም እብ ሕዲነ ናብራ ወአሳሲ ጠለባት ልትጀረስ ሀላ። እለ ሀመት እለ ህዬ፣ ምን ቫይረስ ኮሮና ዝያድ ተአተሐስቡ ክም ህሌት ልትአመር። ክብል ኤረትርያ ለብእተን ድወል አፍሪቅያ ወአስያ ሻፍገት ሰዳይት ኢትረከበት እግለን ምን ገብእ፣ እብ መላይን ለልትዐለብ ሸዐብ ብቆት አልሀሽ ጋንሐቱ ህሌት። ማ፣ ሕዲነ ናብራ እግል ልሰብቡ ለቀድር መሻክል ዓፍየት ወሞት። አልሀሽ እት ወቅት ሐጪር እብ ኢረኪብ ናብራ ወሐግላን ቅዘ ለመጽእ ቱ። እግል ኩሉ አዳም ምንመ ለአዜ ዝያድ ላኪን፣ ለምን 5 ሰነት ወተሐት ለአማሮም አጀኒት ለአዳሜ ወእብ ሰፍራ ሐሞ ከመይቶ። ገሮብ አዳም ለምን ሙነት እግል ልርከበ ለዐለት እግሉ ጣቀት ሰበት ልስእን፣ ነፍስ ሰኒ ትድዕፍ፣ ዓጭሞታት ሌጠ ተርፍ ወተሐውን። ገሮብ ፕሮቲን ሰበት ለሐግል፣ ዲብ ገጽ፣ ከብድ ወእገር ፌሻይ ልትከምከም ወአረር ወዴ። ለፌሻይ ልትከምከም እቱ ክፈል ገሮብ ከብድ። እብ ተእሲር ሕዲነ ሙነት ህዬ አጀኒት ዐቦቶም ተአትካርም። ትሉሉይ ሕዲነ ሙነት እግል አጀኒት ምን ተሐት ስናቶም ወድዮም። ሜዛኖም፣ ዐቅሎም ወብጥረቶም ናቅስ ገብእ። ደዓይፍ ወረአሶም ንኡሻይ ገብእ። እሊ እት ንእሽነ ሳድፍ ሕዲነ ሙነት ለሰብቡ ተእሲር፣ ለጅነ ክም ዐበ ዲብ ፈህሙ ወናይ ምህሮ መቅደረቱ ክም ትትሐደድ ወዴ። ሞት እብ አልሀሽ ዶል ሳድፍ፣ እተ ዶላ እብ ዛይድ ጽበጥ ፕሮቲን ወብዕድ ቅዘእ ለበ ናብራ ሐቆ ኢትበደለት፣ ለሓለት ምን ለአኬት ለትኬለመት በጼሕ። አክረቱ ህዬ አከይ ሞት ገብእ። አልሀሽ ለረክበዮም አንፋር ለመይቶ እቡ ሰበብ ምን እንርኤ ህዬ፣ ሕዲነ ስከር ዲብ ደም፣ ገሮብ ስከር ዶል ልውሕድ ምኑ፣ ጣቀት ወደቅብ ሐግል። ገሮብ ሒለት ወሐፋነት ዶል ልስእን፣ ብርድ ቀትሉ ወነሽፍ። ሕዲነ ሙነት ለገሮብ እብ ጥራሽ ወፍጋር ነሽፍ ወአረር ወዴ። እምበል እሊመ ገሮብ ልትአረር ወጸልዕ ወዴ። እትለ ደረጀት እለ ለበጽሐ ነፈር ስራይ አው አድውየትመ ምን ረክብ እግል ልሕዬ ኢቀድር። አልሀሽ ደቅብ ነፍስ ሰበት ለአትሐውን በዐሉ አረይ ሞት ገብእ። አልሀሽ ሐቆ ሀላ ነፍስ ኩሉ ጅንስ ሕማማት ልጃመዕ ተ። አልሀሽ ለዐረ እቡ ነፈር ሐቆ ሐመ እግል ትሳርዩ በህለት በክት ሰኒ ጨቢብ ቱ። እሊ ጃንብ ለአልሀሽ ለሰብቡ እት ገብእ፣ ክመ ሰልፍ ለትበህላ ሕማም ኮቪድ 19 ስራይ አለቡ። ገሮብ አዳም ኖሱ እብ ደቅቡ እግል ልትወረዕ ምኑ ቱ ለናይ ሕክምነ ሰዳይት ልትሀየቡ። ከለነፈር ስፍሩይ ወድዒፍ እት እንቱ፣ ወእብ ዐቢሁ አልሁሽ እት እንቱ፣ ሐቆ ጸንሐ፣ ነፍሱ ሒለት እንዴ ረክበት እግል ትዳፍዑ ሰበት በክት ኢትረክብ ለሐውን። ምስክነ እት ቦም አልሀሽ ለዐረ እቦም አንፋር፣ እብ በክት ምን ሞት ምንመ ልድሕኖ፣ ምስክነ ገሮብ ወሐንገል እግል ለአጽንሖ ቀድሮ። ዲመ ህዬ እት ልትዐዘቦ እቡ ነብሮ። እግለ ምን ቅሩብ ለረፍዕዎም ለህለው ዓኢላቶም ወአቃርቦም ወዓመተን እግል ምጅተመዕ ጾር ገብኦ። ሓይሳም መተንስየት እግል ዮም ዱሉይ ለዐላ በርናምጅ ዲብ እላ ታምም ሀላ። ዲበ መጽእ ወቅት አተላላይ ናይላ ህሩሳመ ለህሌና አርእስ፣ ሸዐብነ ለጋንሐቱ ለህሌት ብቆት አልሀሽ እግል ሀወኖት ሚ እግል ኒውዴ እንቀድር ለልብል እግል ንቀድም እግልኩም ቱ። አስኩ ደሐን ወሰላም። በዲኮን ዐቢ ማዘል ንኢሽ ከም ሸከማ። አነ ሚ ወዴኮ፣ አነ ሚ ወዴኮ፣ ሕብር የጸልማ። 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 አና ዲ በዐል ሚ አና። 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 ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምጅልስ ሕቁቅ አልእንሳን መነዘመት ምጅልስ ቅራን እግል ፍንቲት ልኡክ እት ኤረትርያ ሽቅላ እግል ተአተላሌ አዜመ ሰነት ውሱከ ሀላ። ምጅልስ ሕቁቅ አልእንሳን መነዘመት ምጅልስ ቅራን 44ይ ንዙም እጅትምዑ እተ ወደ እቱ ወቅት፣ ቀድየት ሕቁቅ አልእንሳን እበ ከስስ ሹርካት ለዐለየ ድወል፣ ለ24 ደውለት ፍንቲት ልኡክ እግል ሰነት ሽቅላ እግል ተአተላሌ ሰውታት ህለያ፣ 10 ደውለት ህዬ ሓለት ሕቁቅ አልእንሳን እት ኤረትርያ ለለብሕስ ሐሽም ሽቅሉ እግል ልዋስል ኢፋሉ ሰውታት ህለያ፣ 13 ደውለት ህዬ ተሐፍዝ አርአያ። ምጅልስ ሕቁቅ አልእንሳን እታት ዮም 16 ዩልዮ እጅትምዑ ለሐሽም ሽቅሉ እግል ለአተላሌ ሰወቶቱ፣ እግለ ዲብ ኤረትርያ ስጁል ለህለ ኪደት ሕቁቅ አልእንሳን ወኩሉ ሕቁቅ ዝያድ እስባታት እግል ልርከብ እግል ልስደዩ ቱ። ሕኩመት ኤረትርያ እት ረአስ ሸዐብ ኤረትርያ ተጀርዩ ለህሌት ኪደት ሕቁቅ አልእንሳን ምስል እስባታት ቀርብ ሰበት ሀላ፣ መነዘመት ምጅልስ ቅራን እለ ሐቆለ ሰምዐቱ፣ ዲብ ኤረትርያ ጀራይም ድድ እንሳንየት ክም ጀራ ለልሐብር እስባታት ሰበት ረከባቱ፣ እግለ ፍንቲት ልኡክ ሽቅላ እግል ተአተላሌ ዝያድ በክት ህይብት ለህሌት። ኤረትርዪን መትጻገት ሕቁቅ አልእንሳን እግል እሊ ቀራር መነዘመት ሕቁቅ አልእንሳን እብ ፈርሐት ክቡታም ህለው። መዓወነት እግል ሕቁቅ አልእንሳን እት ኤረትርያ እተ ሀበወ ሐብሬ፣ ለቀራር ሰርገል ሕቁቅ ወዐድል ቱ ሐቆለ ቤለው፣ ለልኡክ እት ኤረትርያ ለጀረ ወጀረ ለሀለ ጀራይም ድድ እንሳንየት እግል ልትወሳቅ ለወዴቱ ጅህድ ለለአይደ ድወል ብዝሓት ክምተን ሻርሓም ህለው። ምጅልስ ሕቁቅ አልእንሳን እት ደንጎባ፣ ሕኩመት ኤረትርያ ምስለ ልኡክ እንዴ ተዓወነት፣ እት ኤረትርያ እግል ትእቴ እግል ትስመሕ ሀላ፣ ወተቅሪር እግል ተአዳሌ ሊከ ቅዱም ሀላ። አነ ምሾ ዲማ ኤርትራ ለጋ፣ ኩናማ ለጋ፣ ለነት ጎጃ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነት ጎጃ። አነ ምሾ ዲማ ኤርትራ ለጋ፣ ኩናማ ለጋ፣ ደነት ጎጃ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነት ጎጃ። ባርካ ዝባላ፣ ደርቱና፣ ከሊንጋ ሸባ ዘበላዛና፣ ትኩሻ ብየቴ ተኮድኪ ከማ። ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንዴያ፣ አነንጊ የሲማያ፣ ሌሌሌሌሌሌ፣ ሌሌሌሌሌ። ኪነ ለጋ፣ ሰሌሊና፣ ደሀብ ብሻ፣ ኪነ ባድማ፣ ኮበሊት ኪራዋ። አና ምሾ ዲማ ኤርትራ ለጋ፣ ኩናማ ለጋ፣ ለነ ተጎዳ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነ ተጎዳ። አና ምሾ ዲማ ኤርትራ ለጋ፣ ኩናማ ለጋ፣ ደነ ተጎዳ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነ ተጎዳ። ቶሌ ጃመራ፣ ኪና ብሻ፣ ፎዴ ለጊንጋ፣ ሽግዴ ፋርዳ፣ ጋርሚ ቢምቢና፣ ለጋ ዲርጋ፣ ለጊንጋ ቶቶባ፣ ለጊንጋ ሱሉማ፣ ሱኪንጋ ባርከታ፣ ሳከሉታማ፣ ሰግላ ሳይላኦማ፣ ኦርሳ ቤቼካ ካንኪ ጌዲማ፣ አፎኪረ ዳንጉራ ካምበላ ሄዋ፣ ገዋውኑላ ኮታዳና፣ አይሊኜ አውሳ ከኖ ከቡራማ። ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንዴያ፣ አነንጊ የሲማያ፣ ሌሌሌሌሌሌ፣ ሌሌሌሌሌ። ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንዴያ፣ አነንጊ የሲማያ፣ ሌሌሌሌሌሌ፣ ሌሌሌሌሌ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ እሊ ተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።